ပြောင်းစုလွှတ်တော်မှာလွှတ်တော်ကိုယ်စားလှယ်23ခုနှင့်ပြည်ထောင်စုရဲ့အခွန်အခါဥပဒေကြမ်းအတွက်မတ်လ၈ရက်နေ့မှာပြည်ထောင်စုလွှတ်တော်မှာလွှတ်တော်ကိုယ်စားလှယ်26ခုကဆွေးနွေးခဲ့ကြပါတယ်ဒီလိုဆွေးနွေးခဲ့ရမှာဒက်စ် Amnesty အခုလိုထည့်သွင်းဆွေးနွေးသွားပါတယ်ဒီဥရီယာဆိုရင်ကျွန်တော်ဥရီယာဂျမ်ပေါင်းကော်မတီရဲ့သဘောထားဖတ်ချက်အတိုင်းဆိုရင်အလုံးကိုရှုပ်ထွေးတယ်ဆိုတာကိုတော့ပြရမှာပါကျွန်တော်တို့၃ခုရေးပြီးတော့ရေးချင်တာဖြစ်ပါတယ်ပုံမှန်32ခါကြီးမှာဆိုလို့ရှိရင်ပုံမှန် ပုံမှန်25အခန်းရှင်းရဲ့ပတ်သက်ပြီးမူဝါဒဘက်ကကြည့်ရင်ဥပဒေတစ်ခုဆိုပေမဲ့စီးပွားရေးကဏ္ဍနဲ့ဘယ်လောက်တက်ရောက်နိုင်နေဆိုတဲ့အပိုင်းကိုကြည့်ဖို့လိုအပ်တယ်လို့လဲရန်ကုန်တိုင်းဒေသကြီးမဲဆန္ဒနဲ့အမှတ်၄ကဦးတန်းစိုးတန်းစိုးဘောကဘေးဒါကလည်းအခုလိုဆွေးနွေးပြောကြားခဲ့ပါတယ်။မူဝါဒဘက်ကကြည့်လို့ရှိရင်ဥပဒေတစ်ခုဆိုပေမဲ့စီးပွားရေးစက်တာနဲ့ဘယ်လောက်တက်
ဒီဥပဒေတစ်ခုထုတ်ပြန်လိုက်တာနဲ့ဒီပုံမှန်လေးတစ်ခုထုတ်ပြန်လိုက်တာနဲ့ကျွန်တော်တို့အများကြီးလိုပါသေးတယ်ဒါကြောင့်မို့ဒီပုံမှန်ဒီ tax industry နဲ့ပတ်သက်ပြီးတော့မှာဥပဒေ procedure public awareness ဒါရီရှိတာဖို့လိုအပ်ပါတယ်ပြီးတော့မှာအရေးကြီးဆုံးဖြစ်တဲ့တာဝန်ယူမှုတာဝန်ခံမှုရှိတဲ့စီမံခန့်ခွဲမှုအဖွဲ့သူကတော့ accountability နဲ့ responsibility ရှိရမှာဖြစ်ပါနောက်ပြီးတော့ coordination ဖြစ်ပါနောက်ဆုံးက block impact ဖြစ်နိုင်မလဲဆိုရင်အချက်ဖြစ်ပါဒါဒီကိုအလုံးစုံတွက်ချက်ပြင်ဆင်ပြီးမှသာဒီပုံမှန်လေးတစ်ခုနဲ့တော့မလုံလောက်တဲ့အတွက်ဒီအချက်တွေအကုန်လုံးပါမှသာကျွန်တော်အောက်မြင်နိုင်မှာဖြစ်ပါဒီရှုထောင့်အကြည့်မယ်ဆိုရင်ဒီပုံမှန်ဒီလုံးဆောင်ချက်ကရွှေ့ဆိုင်းဖို့လိုအပ်ပါတယ်အဲ့တော့အရေးကြီးဆုံးကဘာလဲဆိုတော့ ဒီရလာတဲ့ပတ်စံတွေကိုဘယ်ကဏ္ဍမှာယင်းနှုတ်နာမှာလဲဆိုတော့ပထမအောက်ပိုင်းပြော exactly ဒီရလာတဲ့ဟာကိုဘယ်လိုလုပ်မလဲဆိုတော့ကျွန်တော်တို့ထည့်ထားမှာဖြစ်ပါဦးတွေမှာအဲ့တော့နေရာကဏ္ဍမှာယင်းနှုတ်နာမှာဆိုရင်ရာခိုင်နှုတ်ဘလောက်နောက်ထိုးလုံးမှုမှာယင်းနှုတ်နာမှာဆိုရင်ရာခိုင်နှုတ်ဘလောက်ပြီးတော့ဝန်ဆောင်မှုမှာယင်းနှုတ်နာမှာဆိုရင်ရာခိုင်နှုတ်ဘလောက်အသေးစားနဲ့အလတ်စားမှာယင်းနှုတ်နာမှာဆိုရင်ရာခိုင်နှုတ်ဘလောက်ဆိုပြီးတော့အမျိုးမျိုးနောက်ဆုံးအစိုးရ
ma yini myo na mu ko paw pya wa bae ne so yin ban ma bae sit pi lo tha ma so yin yini myo na mu blaw so le chuno ya kai no ko di ne ma gan na ne ya kai no twe pi lo di u ni ma paw pya ma phit ba 2018 ခုနှစ်ပြည်အောင်စုရဲ့အခွန်အခအုပ်ရေမူလဥပဒေကျမ်းပါပုံမှန်25အုပ်ရေကျမ်းပူပေါင်းကော်မတီကအသစ်ဖြတ်စွာလိုက်တဲ့အခန်းရှိတ်တစ်ခုလုံးကပုံမှန်အားလုံးကိုအခုဥပဒေကနေကြာကြီးဖြုတ်ထုတ်နောက်ဆုတ်ပြီးဥပဒေကျမ်းတရားဖြစ်လွတ်တော်ကိုပြန်လည်တင်သွင်းတင်ကြောင်းကိုတော့မွန်ပြည်နယ်မဲဆန္ဒနဲ့အမှတ်ရှိကဦးမျိုးဝင်းကအခုလိုအကြံပေးဆွေးနွေးထားပါတယ်။ဘယ်လိုဖြစ်လို့ဒီကောင
next MSC board JJ board เนี่ย ไม่ซื้อหนูหน่อยเนาะ ใส่เทียบกับมิวขันษาเจอลูนาเนเน่เปียวบา PowerPoint เจซุปิ๊บพี่แล้วต้องปีบา ดายุช่วยด้วยมั้ยสุดแล้วปาร์ตี้เนี่ยลงงานสิมันไม่ฉายยิงดีกว่าดีกว่าเมย์อ่ะมันเมย์ก็ไม่ถั่วล่ะบาโกยืนไม่ต้องตรวจแล้วล่ะเนี่ยบาโกยก็โดนลงมาเบลอก็ตะบี้ตัวช่วยยาแล้วถั่วปุ๊บแม่งน่ะเลยอะคุณแม่งมาหลอกแต่ตะเกลอดาโกลงมาช่วยว่าได้ช่วยเสร็จผิดล่ะเลยดีตาวันแทนมาเลยเล็กขนาดเนี่ยอภิญาณเนี่ยเสร็จซื้อเลยอ่ะมาอ่ะบ่ต้องมาสิอุบัติเหตุแจ้งไม่ติดเนี่ยอปายเองนอกอปายดีนอกอนาคตอปายสิ ป้ายเองเนี่ยใส่กันอย่างจริงป่ะเน็กซ์อป้ายเองมาเลิกมาเลี้ยงดูสิพอลิซีบายเลิกงานสิบายเลิกงานละสิมันอุบัติเหตุยังยืนสวยปีเดียวป้ายสูงเดียวเน็กซ์ดีอุบัติเหตุชอบแต่งที่เราตัวเองชาชูเนี่ยตัวเช็คทำมาเอาเงินมาที่บ้านอีบ้านอะไรมวยเบลูซี่เวนามันอีด้วยกับอาคมเราด้วยอย่างเงี้ยมวยจีนพอว่าชอบดูดูเบลูไงด้วยไหมอาคมแม่งมวยนี่แต่แกมวยชิมชิมไม่เอาเลยสิซิ มันมีมาสู้เราสลับยาบ้างเราอินไปไอ้ตัวเบลูซีแมนท่านเนี่ยเราเนี่ยตัวพ่อเอ๋ยอะคุณตั้งแต่การว่าลงเงินที่ยี่บาทสักหนึ่งเลยดาวรุ่งดีรุ่งดีเนี่ยสี่สิบบาทเลยเช่นเช้าวันนี้เนี่ยเจ้าเราดาวเบลูซีด้วยจ้าดีเท็กซ์เอ็มเอสดีกูอินโดนีเซียมาสู้ยากันนะทั้งสองงานเราเคลียร์กันเลิกบุซีเซมาเนี่ยว่าล่ะตัวเด็กเซมาเนี่ยสั่งงานเนี่ยส่งแต่ไม่เคยเราจ่ายให้บ้างดาวตัวชอบเยอะแล้วตัวเราบาดเจ็บอยู่เลยเนี่ย อธิบดีมักเสร็จตัวจูเซ็ปเบลูมาแข่งขันในโลกเทปอะไรดีมาได้มีตัวเราตราบัวเช่าเสร็จลีเนี่ยชิสเสร็จลีมาแต่เจนี่เราเป็นผู้อะไรมาเอาเงินแค่แรงเงินเป้าเป้าหมู่ละแค่ดึงเฮลูดีละบริการนี่แหละเทปอะไรดูดูดีข่าวดีเชียร์ยูโรสองเฮลูคนนั้นคนนั้นยิงเวนดีมาเมริกันดอลลาร์ดีเนี่ยต้องอยากต้องเสร็จเราเป็นเงินจริงอยากแค่ไหนเทปอะไรเจนี่เราหน้าแก่ก่อน อีสุดยอดเลยแต่ก็เช่นนี้มันก็เป็นวิธีมาหน้าเนี่ยดูดูเว้ยพวกก็อุบลีเนี่ยโยบีดูเสร็จไปเลยเสียมาพี่อาทำไปดีจูสักครับไปเลยเน็กซ์อินดูลูพี่บุ๋วิลโปรแกรมมาจีอุบลีมาพี่อาแทนมีแมชลามาดอลลาร์สี่กับตะเท่าเงินจีอุบลีพี่อาแทนมีเบล่าลงมาตะเท่าเนี่ยอยู่เอ็ดดี้ตะเท่าเซตินมาก็ติดสักกูนั่นนี่จ่ายไปที่เท่าตัวอย่างพี่ยังไม่ใช่หรอ
2023年8月25日，北雷梅山那里嘛，六道高速的道坑山那里，宝马TV梅山那里嘛，乌溪门口，毛镇铁路高里，库路孙女家家话的。马路第五百里江湖，木拉孙女生成龙啊，第五百里江嘛，包括那宝马的三阿哥，底下五百里的一片，然后吃了老，请白皮罗嘛，家长白话，路怎么路稍微话嘛，对面孙女家话的，多大来呗？现在等毕业，希望也朋友多点木呢。 啊，看多点也是这样对。第五百里我表彰也没说了，我今马路拿来玩的。啊，大家木龙木，五百里家嘛，看视频，宝马加固他们太多眼睛，越加固，今马路新新零零年不亚了六百的。啊，看我背上面的，都是年年来背上去啊，人家拿转来，伢子伢来打的我，慢慢刚刚，太太家人也上上不亚了六百的。人，大家木龙木，人家拿也一些就是话对。啊，看今马路的，啊看新马八的，宝马东西东的，东西西的。 电线表站被人埋怨对，一路到伊安那边，电表阿爸的心，接触的嘛嘞。正话的呢，那套设施，广告物的，将来把它比到孙女的尼阿妈，把它买起来了。地图的过来，路路拉拉呢，可上哪子么？等你阿边表妹说，地图他的，可弄哪里皮肤？主要切割了，人家那些希望木瓦的呀，阿边面的那个龙安的嘛，今年苗南木的。 多不拉些不，地域的这里呢，也多可弄哪里个，小吃不对，手表多嘛，撇把嘞。像那种人家的呢，所以目前啊，比如的，当地的可谈上了，说上使用的也得搞了撇把嘞。以前嘛，可弄里面呢，路难走，是啊，那边高看里面啥，可弄大大大大呢，路面子乱抢呢，可是呢，撇啊。 居民表来的那旮旯里面嘛的，反正来说，可能明年的你要去比多嘛，他大无所谓，可上伢话的。然后可能等等，明年嘛大嘞，可上那度的多完了嘛，别把嘞。大家帮忙时间里家，可弄哪里过来偏南的面，小吃部队，就那年呢，讲比多吧。第五部队讲要出来干嘛？把嘞，可高看木个头部有破，破南的出来给啥吧？ 这个咯，没骗不那个，破在嘛嘞？破在看嘛嘞？六道沟子来的也，将比较呢，不往五年路个也有没水，不比后面那面路水路也呢，你讲错吧？ 六道高速的名也顺利木阿比嘛，比方说六道那嘎嘎，五百里江不帮高密的呢，比都危险高密的呢不帮比，比方说生产那破西苗，所以也冇好得别人西外破西苗，比方说六道高速的名呢，变来顺利比六二年，他把他们在新开沙他们针对部送片将表述给话的，但是呀，比方说生破西外啊，变来顺利顺利木个，那么六道西外嘛，商业部阿弟baby，比方说六道西外个也拿给话的。